ຕີນະ ຄັນໄດ້ໃຊ້ສຽງສວດມົນຫຼາຍໆ ສຽງກໍແຫບຫາຍ ຕັ້ງໃຈຟັງເອົາ. ເທດວັດປ່າກໍເທດແນວມັນເປັນສາລະປະໂຫຍດນັ້ນລະ ເວົ້າໃຫ້ເຮົາເຂົ້າໃຈ. ເທດກໍຄືການເວົ້າໃຫ້ເຂົ້າໃຈ ເຮັດຈັ່ງໃດບຸນມັນກໍຊິເກີດຊັ້ນເດ. ດຽວນີ້ເຮົາເຮັດບຸນບໍ່ທັນຫຼາຍຊື່ໆ ບໍ່ມີບຸນກໍມີເດ້ບາງອັນນະ. ເພາະວ່າບຸນມັນເກີດຂຶ້ນນຳເຈດຕະນາ, ເຈດຕະນາໝາຍເຖິງຄວາມຮູ້ສຶກນຶກຄິດ. ມີເຖົ້າແມ່ໃຫຍ່ໜຶ່ງ ລ່ຳລວຍເປັນເສດຖີເດ້, ລວຍເປັນເສດຖີ, ເພິ່ນກໍຢາກໄດ້ບຸນ ແຕ່ວ່າເພິ່ນບໍ່ຮູ້ຈັກບຸນ. ເພິ່ນວ່າການເອົາເງິນໄປໃຫ້ພະເປັນບຸນ, ແຕ່ເພິ່ນບໍ່ຮູ້ວ່າການບໍ່ຊັງຄົນ, ການບໍ່ຊັງ, ການບໍ່ລັງກຽດໃຜ, ການມີເມດຕາເປັນບຸນ, ເພິ່ນບໍ່ຮູ້ຈັກ. ເພິ່ນກໍວ່າເອົາເງິນຫຼາຍໆໄປໃຫ້ພະຫຼາຍໆນີ້ເປັນບຸນ. ເພິ່ນກໍເລີຍໄປວັດ, ເພິ່ນກໍເອົາຂອງໄປໃຫ້ພະ ໄປຖວາຍ. ຖວາຍພະແລ້ວ ພໍດີມີໝາໂຕໜຶ່ງໄປຍ່ຽວໃສ່ລົດເພິ່ນບາດນີ້. ໂອ້ຍ ຄຽດ ຄຽດໃຫ້ໝາ. ໝາກັບໝາສາມຂາພ້ອມເດ້ບາດນີ້, ໝາສາມຂາ, ຂາໜຶ່ງມັນຖືກລົດຢຽບ. ຄຽດໃຫ້ໝາເປັນຟືນເປັນໄຟ. ກໍເລີຍວ່າ ໂອ້ຍ ບຸນເຮ່ຍໝົດ, ບຸນໄປໃສນໍ ວ່າຊັ້ນ. ບຸນໃນພະພຸດທະສາສະໜາອີ່ຫຼີ ຄືບຸນທີ່ກຳຈັດບາບໄດ້ເດ້. ຖ້າອັນໃດກຳຈັດບາບບໍ່ໄດ້ ຍັງບໍ່ທັນເອີ້ນບຸນ. ຖ້າເຮົາເວົ້າ ຄັນເຮົາໄດ້ຍິນຈັ່ງຊີ້ແລ້ວ ເຮົາຕ້ອງຮູ້ກ່ອນວ່າບາບຄືຫຍັງນະ. ບາບກໍຄືອະກຸສົນ, ອະກຸສົນ ເຂົາເອີ້ນວ່າອະກຸສົນລະກຳມະບົດ. ອະກຸສົນລະກຳມະບົດນີ້ເລີ່ມຕົ້ນທີ່ມະໂນກຳກ່ອນເດ້. ມະໂນກຳນັ້ນແຫຼະຄືຕົວເຈດຕະນາ. ມະໂນກຳນີ້ ຖ້າເປັນຝ່າຍບາບ ຊິມີຢູ່ສາມຄວາມຮູ້ສຶກ. ຄວາມຮູ້ສຶກສາມຢ່າງເປັນບາບ ຄືຄວາມໂລບຢາກໄດ້ຂອງເຂົາ, ຄວາມພະຍາບາດເຂົາ, ຄວາມປອງລາຍເຂົາ. ສາມຢ່າງນີ້ເຂົາເອີ້ນວ່າບາບ. ບາບສາມໂຕນີ້ ມັນກໍເລີຍແກ້ໄຂໄດ້ດ້ວຍບຸນ. ເຊິ່ງບາບສາມໂຕນີ້ມັນຊິເຮັດໃຫ້ເຮົາເກີດວະຈີກຳສີ່. ວະຈີກຳສີ່ກໍຄືຕົວະເຂົາ, ເວົ້າໃຫ້ເຂົາຜິດກັນ, ຍຸຍົງໃຫ້ເຂົາແຕກກັນນະ. ແລ້ວກໍດ່າ ດ່າທໍ, ບໍ່ວ່າແຕ່ຊິເວົ້າຫວານເວົ້າດີ ແຕ່ວ່າເປັນການເໜັບແນມໃຫ້ເຂົາເຈັບໃຈກໍຕາມ, ອັນນີ້ກໍຖືວ່າເປັນການດ່າ, ເປັນການດ່າທໍ ແລ້ວກໍເວົ້າບໍ່ມີຫຼັກຖານ, ເວົ້າເພີ້ເຈີ້, ເພິ່ນວ່າເວົ້າເພີ້ເຈີ້. ຄືເວົ້າຫຍັງບໍ່ມີຫຼັກບໍ່ມີຖານ, ບໍ່ມີຫຼັກຖານ, ເວົ້າລອຍໆໄປຊື່ໆ, ອັນນີ້ເຂົາເອີ້ນວະຈີກຳສີ່ ໃນທາງທີ່ເປັນບາບ. ແລ້ວກໍກາຍະກຳສາມ, ກາຍະກຳສາມກໍຄືຂ້າເຂົາ, ຂ້າເຂົາແດ່, ລັກຂອງເຂົາແດ່, ປະພຶດຜິດລູກຜິດເມຍເຂົາແດ່, ອັນນີ້ສາມຢ່າງເຂົາເອີ້ນວ່າກາຍະກຳສາມ, ລວມກັນແລ້ວກໍເປັນ 10, ເຂົາເອີ້ນອະກຸສົນລະກຳມະບົດ 10, ນີ້ແຫຼະເຂົາເອີ້ນບາບ. ບາບ 10 ໂຕ, ເຊິ່ງມັນເລີ່ມຕົ້ນທີ່ຄວາມຄິດ, ຄວາມຄິດໂລບ, ຄວາມຄິດພະຍາບາດ, ຄວາມຄິດມຸ່ງບຽດບຽນ, ກໍເລີຍເປັນວະຈີກຳສີ່, ກໍເລີຍເປັນກາຍະກຳສາມ ຊັ້ນເດ້. ບັດທີນີ້ບຸນກໍເລີຍເປັນສິ່ງກຳຈັດບາບ. ບັດທີນີ້ຕົວບຸນນີ້, ບຸນເປັນສິ່ງກຳຈັດບາບ. ເຮົາຕ້ອງມາເບິ່ງວ່າໂລບເພາະຫຍັງນີ້? ໂລບເພາະເຮົາຕະໜີ່, ເຮົາຂີ້ໜຽວ. ຜູ້ໃດຂີ້ໜຽວຫຼາຍໆນີ້ ເລື່ອງຊິເສຍສະຫຼະໄດ້ນີ້ເປັນໄປໄດ້ຍາກ. ຖ້າເຮົາຂີ້ໜຽວປັບ ມັນກໍເປັນທຸກໂລດເດ້. ເຂົາຍ່າງກາຍສວນທຸລຽນນີ້ ໂອ້ ມັນມາລັກຂອງກູບໍ່ນໍ ວ່າຊັ້ນເດ້. ຄິດຂຶ້ນມາເປັນອະກຸສົນຂຶ້ນມາ ມີແຕ່ທຸກ ນອນບໍ່ຫຼັບ. ລາງຄົນນະເປັນຫ່ວງບັກທຸລຽນ, ຢ້ານຄົນມາລັກບັກທຸລຽນເຈົ້າຂອງ, ນອນກໍບໍ່ຫຼັບ. ຈິດໃຈມັນເສົ້າໝອງ ເພາະຕົວໂລໂພເດ້ ຕົວໂລບ ຫຼືວ່າຄວາມຕະໜີ່ນັ້ນນະ ມັນຢູ່ນຳກັນ, ໂລພະກັບຕະໜີ່ມັນຢູ່ນຳກັນ. ບໍ່ມາກໍເລີຍເຮັດໃຫ້ເຮົາຢູ່ບໍ່ເປັນສຸກຊັ້ນເດ້. ເພິ່ນກໍເລີຍບອກວ່າໃຫ້ຮູ້ຈັກເສຍສະຫຼະແດ່ເດີ, ໃຫ້ຮູ້ຈັກໃຫ້ທານແດ່. ຄົນຮູ້ຈັກເສຍສະຫຼະກໍເລີຍປົງເປັນນະ, ກໍເລີຍປົງເປັນ. ບຸນຕົວທີໜຶ່ງເພິ່ນກໍເລີຍວ່າທານາໄມ, ບຸນສຳເລັດດ້ວຍການໃຫ້ທານ ເພິ່ນວ່າ. ແຕ່ການໃຫ້ທານນີ້ມັນເກີດບຸນ ເພາະວ່າເຮົາໃຫ້ເພື່ອຄວາມເສຍສະຫຼະ. ເພາະແມ່ນທີ່ລາວເອົາເງິນໄປໃຫ້ພະນີ້ ລາວບໍ່ໄດ້ໃຫ້ທານເດ້, ລາວເອົາໄປຊື້ບຸນຕົວະ, ລາວບໍ່ໄດ້ໃຫ້ເດ້ນະ, ລາວໄປລົງທຶນ. ເພາະລາວບໍ່ຮູ້ວ່າບຸນຄືການເສຍສະຫຼະ, ລາວເລີຍບໍ່ຮູ້ວ່າເສຍສະຫຼະ. ຈຳນວນໝູ່ເຮົານີ້ຢາກໄດ້ວັດໄດ້ວາເນາະ, ຢາກໄດ້ວັດໄດ້ວາ ແຕ່ເຮົາບໍ່ຄ່ອຍມີເງິນກັນ, ບໍ່ຄ່ອຍມີເງິນ ກໍເລີຍພາກັນໄປຊວນກັນມາເດີ, ມາສ້າງໂບດຊ່ອຍກັນເດີ, ຜູ້ລະ 5 ບາດ 10 ບາດ ຕາມມີຕາມເກີດວ່າຊັ້ນ. ຜູ້ນັ້ນໄດ້ຍິນ ຜູ້ນີ້ໄດ້ຍິນ ກໍຢາກໃຫ້ ຢາກໃຫ້ ຢາກເສຍສະຫຼະນະ. ຢ່າງຂີ້ຮ້າຍກໍນຶກຢາກຊ່ອຍຫຼວງພໍ່ຢູ່ວັດ, ນຶກຢາກຊ່ອຍຫຼວງພໍ່ຫຼຽວສ້າງວັດ, ບ້ານຜາແດງ ນຶກຢາກຊ່ອຍຫຼວງພໍ່ນ້ອຍສ້າງວັດສິລິສົມບູນ ວັດໄຮ່ສົມບູນນີ້ ເຂົາເອີ້ນວ່າຄວາມຢາກເສຍສະຫຼະ ຄວາມຢາກໃຫ້ມັນເກີດຂຶ້ນມາ ເພາະເຮົາຮູ້ວ່າຄວາມຕະໜີ່ມັນເປັນບາບຈັ່ງຊີ້ ເຮົາກໍເລີຍເກີດຄວາມຢາກໃຫ້ຂຶ້ນມາຈັ່ງຊີ້ນະ ເຮົາກໍເລີຍໄດ້ໃຫ້ ການໃຫ້ຈັ່ງຊີ້ນີ້ເປັນບຸນເດ້ ຈັ່ງຈະໂຍມເຈົ້າພາບມື້ນີ້ເພິ່ນໃຫ້ ເພິ່ນອາດຈະບໍ່ໄດ້ຢາກໃຫ້ພະກໍໄດ້ ແຕ່ວ່າເພິ່ນອາດຈະຢາກໃຫ້ຜູ້ທີ່ລ່ວງລັບ ຄືໂຍມຍາຍ ນາງຫຼີ ນາງຫຼີ ຄົດຊານເນາະ ຄົດຊານ ຜູ້ລ່ວງລັບໄປ ເພິ່ນຢາກໃຫ້ນາງຫຼີ ໂຍມຍາຍຫຼີເນ່ຍ ເພິ່ນໄດ້ສ່ວນບຸນສ່ວນກຸສົນ ອັນນີ້ກໍເປັນການນຶກຢາກໃຫ້ລະ ແຕ່ເຮົາຢາກໃຫ້ຊື່ໆກໍເປັນທານລະ ທານເກີດຂຶ້ນ ນີ້ເຂົາເອີ້ນມະໂນກຳ ຕົວນີ້ຄືພາວະຄວາມໂລບມັນຫາຍໄປ ກໍເລີຍເປັນກຸສົນລະກຳມະບົດ ບາງໜຶ່ງອະກຸສົນ ຕົວບາບນີ້ເຂົາເອີ້ນວ່າອະກຸສົນລະກຳມະບົດ ຕົວບຸນເຂົາເອີ້ນກຸສົນລະກຳມະບົດ ຄືບໍ່ໂລບ ບໍ່ໂລບກໍຄືຢາກໃຫ້ນັ້ນແຫຼະ ຕົວທານນາໄມກໍເລີຍເກີດຢາກໃຫ້ຂຶ້ນມາ ພໍຢາກໃຫ້ຂຶ້ນມາກໍເລີຍເກີດການໄດ້ໃຫ້ ແມ່ນບໍ່? ການເສຍສະຫຼະ ໃນນີ້ບໍ່ມີພະຍາບາດເດ້ ພໍຢາກໃຫ້ປັບ ມັນຊິບໍ່ມີພະຍາບາດ ມັນຊິບໍ່ມີການມຸ່ງບຽດບຽນ ມີຕັ້ງແຕ່ເຮົາຢາກໃຫ້ ຢາກເສຍສະຫຼະ ບຸນມັນກໍເລີຍເກີດຫັ້ນເດ້ ບຸນມັນກໍເລີຍເກີດ ໃນບຸນຕົວທີໜຶ່ງຄືທານນາໄມ ມັນໄປກຳຈັດໂລບໄດ້ ມັນໄປກຳຈັດຕົວໂລໂພໄດ້ ແຕ່ແມ່ໃຫຍ່ທີ່ເອົາເງິນໄປໃຫ້ພະແລ້ວ ລາວໄປຊັງໝານີ້ ລາວບໍ່ຮູ້ວ່າຄວາມກຽດຊັງຕົວນັ້ນເປັນບາບ ລາວຄິດວ່າແມ່ນເອົາເງິນໄປໃຫ້ຊື່ໆກໍໄດ້ບຸນໂລດ ບໍ່ແມ່ນເດ້ ອັນນັ້ນເຂົາເອີ້ນວ່າໄປຊື້ຕົວະ ໄປຊື້ບຸນ ຊຶ່ງມັນຊື້ບໍ່ໄດ້ ເພາະບຸນອີ່ຫຼີມັນຄືຄວາມຮູ້ສຶກ ຄວາມຮູ້ສຶກນຶກຄິດຂອງເຈົ້າຂອງນີ້ ເຈົ້າຂອງສ້າງມັນຂຶ້ນມາໄດ້ບໍ່ບຸນນະ ຖ້າເຮົາເຂົ້າໃຈ ເຮົາຈັ່ງວ່າຊິສ້າງມັນໄດ້ບໍ່ ມັນເປັນຈັ່ງໃດ ແຄ່ເສຍສະຫຼະ ເປັນຕົ້ນວ່າເຮົາບໍ່ມີຕັງ ເຮົາບໍ່ມີເງິນ ເຫັນເຂົາໄປສ້າງໂບດສ້າງຫຍັງຢູ່ວັດ ເຮົາບໍ່ມີ ເຮົາດີໃຈນຳເຂົາ ໂອ້ ຈັ່ງແມ່ນເພິ່ນໃຈບຸນໃຈກຸສົນເນາະ ວ່າຊັ້ນ ອະນຸໂມທະນານຳເດີ ໃຈເຮົາໂນ້ມໄປຈັ່ງຊີ້ ໃຈເຮົາກໍເປັນບຸນລະ ນັ້ນແຫຼະຄືການເສຍສະຫຼະ ນັ້ນແຫຼະຄືການໃຫ້ທານ ນັ້ນເປັນບຸນເກີດຂຶ້ນມາແລ້ວ ອັນນີ້ບຸນຕົວທີໜຶ່ງ ຄືການໃຫ້ທານ ບຸນຕົວທີສອງເຂົາເອີ້ນວ່າສີລະໄມ ສີລະໄມກໍມີສີນ ມີສີນນີ້ເປັນມະຫາທານເດ້ ເປັນທານຍິ່ງກວ່າທານເດ້ ຕົວສີນນີ້ ເພາະວ່າເຮົາສາມາດຂ້າໃຜກໍໄດ້ ໝາຍເຖິງວ່າອຳນາດຂອງເຮົາ ແຮງເຮົາມີ ເຮົາສາມາດໄປຂ້າຜູ້ໃດກໍໄດ້ ເຮົາສາມາດໄປລັກຂອງຜູ້ໃດກໍໄດ້ ເຮົາສາມາດຜິດລູກຜິດເມຍໃຜກໍໄດ້ ບາງຄົນກໍຖືກສາມີເຂົາມາຈີບບ້າງ ພັນລະຍາເຂົາມາຈີບບ້າງ ເຮົາຊິເອົາກໍໄດ້ ໃນຂະນະນັ້ນນັ້ນ ເຮົາສາມາດທີ່ຊິເອົາກໍໄດ້ ແຕ່ວ່າເຮົາແຮ່ງບໍ່ເຮັດ ມັນກໍເປັນການເສຍສະຫຼະ ຕົວສີນນີ້ມັນກໍເກີດຂຶ້ນມາ ສີນກໍເລີຍເອີ້ນວ່າມະຫາທານ ເພາະມັນເປັນການເສຍສະຫຼະຢູ່ໃນໂຕ ພະພຸດທະເຈົ້າເພິ່ນເອີ້ນສີນວ່າຄືມະຫາທານ ເປັນມະຫາທານເດ້ ສີນນີ້ບໍ່ແມ່ນເປັນແຕ່ສີນຊື່ໆ ບໍ່ແມ່ນເປັນແຕ່ສີນຊື່ໆ ເປັນທັງສີນພ້ອມ ເປັນທັງທານພ້ອມ ເຂົາເລີຍເອີ້ນວ່າມະຫາທານ ອັນນີ້ບຸນຕົວທີສອງຄືສີນລະໄມ ບຸນຕົວທີສາມຄືພາວະນາໄມເດ້ ພາວະນາໄມນີ້ໝາຍເຖິງຫຍັງ? ໄອ້ຕົວບາບນະ ມັນກໍເກີດນຳຄວາມຄິດ ຕົວບຸນກໍເກີດນຳຄວາມຄິດ ຄວາມຄິດນະ ມັນຈະມີຄວາມຍຶດຕິດ ຄວາມຍຶດຕິດເປັນໂລບ ຄວາມຍຶດຕິດເປັນພະຍາບາດ ຄວາມຍຶດຕິດເປັນມຸ່ງບຽດບຽນ ບັດພໍມາພາວະນາ ມັນກໍຄືຖິ້ມຄວາມຄິດ ມາຢູ່ກັບລົມຫາຍໃຈຈັ່ງຊີ້ ຄວາມຄິດນັ້ນມັນກໍເລີຍຖືກຖິ້ມ ອັນນັ້ນເຂົາເອີ້ນວ່າສະຫຼະນີ້ ອັນນີ້ສະຫຼະຍິ່ງກວ່າສະຫຼະອີກ ມີເປັນເທິງທານ ເປັນເທິງສີນຢູ່ໃນໂຕເດ້ ລອງເບິ່ງເດີ ເວລາເຮົາເບິ່ງລົມຫາຍໃຈເຂົ້າ ລົມຫາຍໃຈອອກ ຖິ້ມອະກຸສົນນະ ຖິ້ມຄວາມຄິດເປັນບາບນີ້ ໃນຂະນະນັ້ນ ທານກໍເກີດ ເສຍສະຫຼະຄວາມໂລບ ຄວາມພະຍາບາດ ຄວາມມຸ່ງບຽດບຽນເຈົ້າຂອງເປັນທານ ບັດພໍອະກຸສົນມັນຫາຍໄປ ໃນຂະນະນັ້ນສີນກໍເກີດເດ້ ເຮົາເຫັນລົມຫາຍໃຈເທື່ອໜຶ່ງ ສີນກໍເກີດ ສ່ຳເຮົາເຫັນລົມຫາຍໃຈ ເຮົາເຫັນລົມຫາຍໃຈໝົດມື້ ສີນກໍເກີດຢູ່ນຳເຮົາໝົດມື້ນີ້ ພາວະນາໄມກໍເລີຍເປັນສິ່ງທີ່ລະອຽດກວ່າທານ ເປັນສິ່ງທີ່ລະອຽດກວ່າສີນ ແຕ່ເພິ່ນກໍເອີ້ນວ່າບຸນຄືກັນ ນັ້ນມັນກຳຈັດບາບງ່າຍໆ ກຳຈັດບາບງ່າຍໆ ກໍຄືຖິ້ມຄວາມຄິດ ຖິ້ມຄວາມຄິດທີ່ມັນເປັນບາບ ມາຢູ່ກັບລົມຫາຍໃຈ ຫຼືວ່ານຶກເຖິງພະພຸດ ນຶກເຖິງພະທຳ ນຶກເຖິງພະສົງ ອັນນີ້ເຂົາເອີ້ນວ່າບຸນ ບຸນກໍເລີຍເອີ້ນວ່າເຄື່ອງກຳຈັດບາບຊັ້ນເດ້ ຖ້າເຮົາສາມາດມີບຸນຈັ່ງຊີ້ໄດ້ນີ້ ເຮົາຊິບໍ່ເປັນເປດເດ້ ເພາະວ່າເປດເກີດຂຶ້ນຍ້ອນໂລບແມ່ນບໍ່? ເຮົາຊິບໍ່ເປັນເດຍລະສານ ເດຍລະສານເກີດຂຶ້ນຍ້ອນອີ່ຫຍັງລະ? ຄວາມໂລບ ແລ້ວມັນຈົນກາຍເປັນຄວາມພະຍາບາດ ຫ່ວງ ເປັນເດຍລະສານລະ ມັນກໍຫ່ວງມາກໆເຂົ້າ ມັນໜັກເຂົ້າ ໜັກເຂົ້າ ກໍກາຍເປັນມຸ່ງບຽດບຽນ ທະເລາະວິວາດກັນດ້ວຍປະການຕ່າງໆ ໂດຍເພາະອຳນາດແຫ່ງຄວາມໂລບພະຍາບາດນັ້ນແຫຼະ ເອົາໄປມາກໍກາຍເປັນພາວະຂອງສັດນະລົກນີ້ ມັນກໍຢູ່ນຳຄວາມຄິດນັ້ນລະ ບໍ່ວ່າຈະເປັນເປດ ບໍ່ວ່າຈະຊິເປັນສັດເດຍລະສານ ບໍ່ວ່າຈະຊິເປັນສັດນະລົກ ມັນກໍຢູ່ນຳຄວາມຄິດ. ບັດພໍເຮົາມາຈະເລີນບຸນສາມຢ່າງນີ້ ມັນກໍເລີຍເປັນການຖິ້ມບາບເລີຍເດ້. ເຮົາມີທານນະໄມກໍຖິ້ມບາບ ເຮົາມີສີລະໄມກໍຖິ້ມບາບ ເຮົາມີພາວະນາໄມກໍຖິ້ມບາບ. ແມ່ນແທ້ ພາວະນາໄມນີ້ບໍ່ຕ້ອງລົງທຶນຈັກບາດເດ້. ບໍ່ຕ້ອງລົງທຶນຈັກບາດ ຕື່ນຂຶ້ນມາກໍພາວະນາໄມໂລດນະ ຖິ້ມຄວາມຄິດທີ່ມັນເປັນອະກຸສົນ ສີນກໍເກີດ ທານກໍເກີດຢູ່ໃນນີ້ລະ ຢູ່ໃນຄວາມຄິດເຮົາ. ນັ້ນລະເຂົາເອີ້ນວ່າບຸນ. ບຸນຄືເຄື່ອງກຳຈັດບາບ ມັນກຳຈັດຈັ່ງຊີ້ຊັ້ນເດ້. ມື້ນີ້ເນຍ ເຈົ້າພາບເພິ່ນນິມົນຄູບາອາຈານມາຈະເລີນພຸດທະມົນ ແລ້ວກໍຖວາຍພັດຕາຫານ ເພື່ອຫວັງຊິອຸທິດທານໃຫ້ກັບໂຍມຍາຍຫຼີ ໂຄດຊານ ຜູ້ລ່ວງລັບໄປເນຍ. ເພິ່ນວ່າຜູ້ລ່ວງລັບໄປແລ້ວນີ້ນະ ຜູ້ລ່ວງລັບໄປແລ້ວເນຍ ເພິ່ນຊິໄດ້ຮັບບຸນ ແລະ ໄດ້ຮັບກຸສົນຈາກເຮົາເນຍ. ເພິ່ນວ່າຄົນຕາຍແລ້ວນີ້ກິນຂອງສຸກ ບໍ່ກິນຂອງດິບ. ຄຳວ່າຂອງສຸກໝາຍເຖິງວ່າຂອງທີ່ໃຫ້ທານແລ້ວ ຂອງທີ່ໄດ້ໃຫ້ຜູ້ອື່ນແລ້ວເກີດເປັນບຸນ ບຸນນັ້ນລະຈັ່ງຄ່ອຍຊິສົ່ງເຖິງຜູ້ທີ່ລ່ວງລັບໄປແລ້ວ. ບໍ່ແມ່ນສິ່ງອື່ນເດ້ ບຸນຄືສິ່ງທີ່ອາຈານເວົ້າມາທັງໝົດນະ. ບຸນຄືເຄື່ອງກຳຈັດບາບ. ເຮົາມີບຸນຫຼືຍັງ ຈັ່ງຊີ້ ເຮົາມີບຸນຫຼືຍັງ? ຢ່າງໜ້ອຍໆ ເຮົາລະລຶກເຖິງຄວາມຢາກຖວາຍພັດຕາຫານໃຫ້ຄູບາອາຈານນີ້ ເຮົາມີອີ່ຫຼີຍັງ? ຖ້າເຮົາມີອີ່ຫຼີນີ້ ເຮົາກໍນຶກນ້ອມເອົາຕົວເນີ້ຍ ອຸທິດທານໃຫ້ຜູ້ລ່ວງລັບ. ພໍອຸທິດທານໃຫ້ຜູ້ລ່ວງລັບປັບ ຖ້າຖານະເພິ່ນພໍຊິຮັບໄດ້ນີ້ ເພິ່ນຮັບປັບທັນທີເລີຍນະ ບໍ່ຕ້ອງລໍ. ມີຄົນຜູ້ໜຶ່ງເພິ່ນໄປຖາມພະສຳມາສຳພຸດທະເຈົ້າ ເພິ່ນວ່າ ມວນໝູ່ຜູ້ຂ້າທັງຫຼາຍນີ້ ເຮັດບຸນສຸນທອນທານມາ ແລ້ວກໍອຸທິດທານໃຫ້ກັບຍາດຕິພີ່ນ້ອງໄປ ເຂົາຊິໄດ້ຮັບບໍ່ນໍ ພະເຈົ້າຂ້າ ວ່າຊັ້ນ. ໄປຖາມພະພຸດທະເຈົ້າ ພະພຸດທະເຈົ້າເພິ່ນກໍເລີຍວ່າ ໄດ້ຕາມຖານະ ບໍ່ໄດ້ຕາມອັດຖານະ ໝາຍເຖິງວ່າບາງຄົນກໍໄດ້ ບາງຄົນກໍບໍ່ໄດ້. ພະພຸດທະເຈົ້າເພິ່ນກໍເລີຍ ເຂົາກໍເລີຍຖາມພະພຸດທະເຈົ້າວ່າ ອັນໃດຄືຖານະ ອັນໃດຄືອັດຖານະ? ພະພຸດທະເຈົ້າເພິ່ນວ່າ ຖ້າໄປເກີດເປັນເປດ ຖ້າໄປເກີດເປັນເດຍລະສານ ສັດເດຍລະສານກໍມີອາຫານຂອງເຂົາ, ຖ້າໄປເກີດເປັນສັດນະລົກ ສັດນະລົກກໍມີອາຫານຂອງເຂົາ, ອຸທິດທານໄປໃຫ້ມັນກໍບໍ່ເຖິງ ເພິ່ນວ່າ ເຂົາກໍກິນຂອງເຂົາ. ຖ້າໄປເປັນເທວະດາ ເຂົາກໍມີອາຫານຂອງເຂົາ, ອຸທິດທານໃຫ້ ເຂົາອາດຈະຍິນດີນຳເຮົາຢູ່ ແຕ່ວ່າເຂົາກໍບໍ່ກິນ. ມັນຄືຄົນລວຍແລ້ວ ຄົນລວຍແລ້ວເຂົາກໍມີອາຫານທີ່ດີກວ່າ ວິເສດກວ່າ ເຂົາກໍຍິນດີນຳເຮົາຢູ່ດອກ ແຕ່ເຂົາກໍບໍ່ໄດ້ກິນຂອງເຮົາ. ມີແຄ່ຢູ່ກຸ່ມດຽວທີ່ຊິຮັບສ່ວນບຸນສ່ວນກຸສົນ ກໍຄືກຸ່ມເປດ ປະມານນີ້. ກຸ່ມເປດຈຶ່ງວ່າຈະໄດ້ຮັບສ່ວນບຸນສ່ວນກຸສົນ. ຊຶ່ງເປດນີ້ມີອາຫານຢູ່ສອງສ່ວນ, ສ່ວນໜຶ່ງເກີດຂຶ້ນຍ້ອນບຸບພະກຳ ໝາຍເຖິງກຳທີ່ເຈົ້າຂອງເຄີຍເຮັດໄວ້ກ່ອນທີ່ຊິລ່ວງລັບ. ສ່ວນທີສອງກໍຄື ສ່ວນທີ່ຍາດຕິພີ່ນ້ອງທຳບຸນອຸທິດທານໃຫ້. ເຂົາກໍເລີຍຖາມວ່າ ອ້າວ ພະຍາດມວນໝູ່ຜູ້ຂ້າ ບໍ່ມີຜູ້ໃດໄປເກີດເປັນເປດເລີຍເດ້ ຜູ້ໃດຊິໄດ້ຮັບ ວ່າຊັ້ນ. ພະພຸດທະເຈົ້າກໍເລີຍວ່າ ບໍ່ສາມາດເປັນໄປໄດ້ ເພາະວ່າມວນໝູ່ເຮົາທັງຫຼາຍນີ້ ວຽນວ່າຍຕາຍເກີດໃນວັດຕະສົງສານນີ້ ນັບພົບນັບຊາດບໍ່ຖ້ວນ. ເພິ່ນວ່າບໍ່ເຄີຍມີຜູ້ໃດທີ່ບໍ່ເຄີຍເກີດມາເປັນພີ່ເປັນນ້ອງກັນ ນັ່ງຢູ່ນຳໝູ່ນີ້ ລ້ວນແລ້ວແຕ່ເຄີຍເປັນຍາດກັນໂດຍທັງໝົດທັງສິ້ນ. ມັນຕ້ອງມີຢູ່ຫັ້ນລະ ພະພຸດທະເຈົ້າເພິ່ນວ່າ. ແຕ່ຖ້າຫາກວ່າມັນເປັນຈັ່ງຊັ້ນຈິງວ່າ ບໍ່ມີຍາດເປັນເປດເລີຍຈັກຄົນໜຶ່ງນີ້ ແທ້ ບໍ່ມີຜູ້ໃດ ບໍ່ມີຍາດເປັນເປດເລີຍ ຜູ້ທີ່ໄດ້ຮັບສ່ວນບຸນ ຜູ້ທີ່ໄດ້ຮັບສ່ວນບຸນນັ້ນກໍຄືໂຕເຮົາເອງ ພະພຸດທະເຈົ້າເພິ່ນວ່າ. ເພາະວ່າອີ່ຫຼີແລ້ວ ຜູ້ເຮັດບຸນນັ້ນລະຄືຜູ້ທີ່ໄດ້ບຸນ ພະພຸດທະເຈົ້າເພິ່ນວ່າ. ການທຳບຸນເນີ້ຍ ຜູ້ທີ່ໄດ້ຊ່ອງເສບກ່ອນອີ່ຫຼີຄືບຸກຄົນຜູ້ມີບຸນ ຄືກັນກັບຄວາມດີທີ່ເຮົາມີ. ຖ້າເຮົາຄຽດເຂົາປັບ ເຮົາຮູ້ວ່າຄຽດບໍ່ດີ ເຮົາກໍອະໄພ. ພໍອະໄພປັບ ຄວາມຄຽດດັບໄປ ເຮົາກໍເປັນສຸກນັ້ນ. ເຮົາເປັນຜູ້ໄດ້ຮັບບຸນທັນທີເລີຍ ບໍ່ແມ່ນຜູ້ອື່ນເດ້ ເພິ່ນວ່າ. ແຕ່ວ່າສຳລັບບຸກຄົນຜູ້ລ່ວງລັບໄປແລ້ວນີ້ ຖ້າເກີດເພິ່ນຢູ່ໃນຖານະທີ່ພໍຊິຮັບໄດ້ ເພິ່ນກໍຮັບທັນທີ ຄືກັນກັບເປດຂອງພະເຈົ້າພິມພິສານ. ເຈົ້າພິມພິສານອຸທິດທານໃຫ້ກໍຫຼຸດພົ້ນຈາກຄວາມເປັນທຸກໂດຍທັນທີ ເພິ່ນວ່າ ທີ່ເພິ່ນເວົ້າມານະ. ບັດທີນີ້ບຸນ ມື້ນີ້ເຮົາມີບຸນຫຍັງແດ່? ມື້ນີ້ເຮົາມີບຸນຫຍັງແດ່? ບຸນເປັນເຄື່ອງກຳຈັດບາບນີ້ ທີ່ອາຈານມອງເຫັນຢູ່ຕອນນີ້ ມີອັນໜຶ່ງ ອັນໜຶ່ງຄືຄວາມເຄົາລົບ ອັນໜຶ່ງຄືຄວາມເຫຼື້ອມໃສ. ຄວາມເຫຼື້ອມໃສໃນທີ່ນີ້ໝາຍເຖິງຄວາມເຫຼື້ອມໃສໃນສິ່ງທີ່ ຖ້າເຮົາເຫຼື້ອມໃສປຸບ ແລ້ວບາບມັນຫາຍນະ. ຖ້າເຮົາເຫຼື້ອມໃສປຸບ ແລ້ວບາບມັນຫາຍ ເປັນຕົ້ນວ່າເຮົາເຫັນພະ ເຮົາເຫັນພະແລ້ວຄວາມໂກດມັນຫາຍໄປ. ຈັ່ງແຕ່ກ່ອນໂຍມອາດຊິຊັງອາຈານ ສະໄໝອາຈານບໍ່ທັນບວດ າດຈະກຽດ ອາດຈະຊັງ ພໍໄດ້ຍິນວ່າອາຈານບວດປັບ ຄວາມກຽດຄວາມຊັງມັນກໍຫາຍໄປ ເຂົາເອີ້ນວ່າອະໂຫສິ ແມ່ນບໍ່? ຢູ່ໃນໃຈພວກເຮົາ ພວກເຮົາສັດທາພະ ເຮົາສັດທາຄວາມເປັນພະນັ້ນ ຄວາມເຫຼື້ອມໃສໃນສິ່ງນີ້ ຄວາມເຫຼື້ອມໃສໃນພະເຈົ້າພະສົງ ຄວາມເຫຼື້ອມໃສໃນພະລັດຕະນະໄຕ ມັນເຮັດໃຫ້ບາບໃນໃຈ ຄືຄວາມຊິງ ຄວາມຊັງ ຄວາມນັ້ນ ມັນດັບໄປ ຫາຍໄປ ເຂົາວ່າບາບມັນກໍຫາຍໄປ. ນີ້ ອັນໜຶ່ງຄືຄວາມເຫຼື້ອມໃສ ເຫຼື້ອມໃສໃນທີ່ນີ້ຊີ້ໄປທີ່ວ່າເຫຼື້ອມໃສໃນພະລັດຕະນະໄຕ ຫຼືເຫຼື້ອມໃສໃນພະສົງຜູ້ຊົງສິນ. ອັນວ່າຄວາມເຫຼື້ອມໃສນີ້ ມັນມີອານິສົງຢູ່ໃນໂຕ ມັນມີອານິສົງຢູ່ໃນໂຕ ໂດຍທີ່ບໍ່ຕ້ອງຮ້ອງຂໍ ບໍ່ຕ້ອງໄປອະທິຖານຂໍຫຍັງ ມັນມີ. ຖ້າເຮົາມີຄວາມເຫຼື້ອມໃສຕໍ່ພະລັດຕະນະໄຕ ແລ້ວມັນເຮັດໃຫ້ບາບຫາຍໄປໃນໃຈເຮົານີ້ ອານິສົງເກີດທັນທີ ຄືເຮົາຊິເປັນຜູ້ໄປສູ່ໝ່ອງຢູ່ທີ່ເປັນ ໝ່ອງຢູ່ທີ່ມັນເປັນສັບປະຍະນະ ບໍ່ຕົກໄປສູ່ທຸກຄະຕິ ເຮົາຊິໄປສູ່ສຸຄະຕິ. ຈັ່ງໃດສະຖານທີ່ທີ່ເຮົາຢູ່ ແມ່ນໄດ້ໄປຢູ່ໝ່ອງບໍ່ຈະເລີນປານໃດ ສຸດທ້າຍເອົາໄປເອົາມາມັນຊິຈະເລີນຂຶ້ນ ຈະເລີນຂຶ້ນເດ້ ເອົາໄປເອົາມານະ. ເພາະວ່າເຫດແຫ່ງຄວາມເຫຼື້ອມໃສຕໍ່ພະລັດຕະນະໄຕນີ້ອັນໜຶ່ງ. ບັດພໍເຮົາມີຄວາມເຫຼື້ອມໃສຕໍ່ພະລັດຕະນະໄຕປຸບ ມັນຊິເກີດຄວາມຮູ້ສຶກໜຶ່ງຂຶ້ນມາ ຄືຄວາມເຄົາລົບ. ຄວາມເຄົາລົບມັນຊິເກີດຕໍ່ຄວາມເຫຼື້ອມໃສ. ລັກສະນະຂອງຄົນມີຄວາມເຄົາລົບຄືນັ່ງທີ່ຕ່ຳໄດ້ແດ່ ຍົກເຂົາໄວ້ທີ່ສູງແດ່ ຄືກັນກັບໂຍມຊ່າງເພິ່ນມີຄວາມນັບຖືຕໍ່ໂຍມຍາຍຫຼີນີ້ລະ ເພິ່ນມີຄວາມເຄົາລົບ ເພິ່ນກໍເລີຍຈັ່ງຈັດພິທີນັ້ນພິທີນີ້ຂຶ້ນມາ ດ້ວຍຄວາມນອບນ້ອມ ດ້ວຍຄວາມເຄົາລົບນີ້ ເຂົາມີຄວາມເຫຼື້ອມໃສ ກໍເລີຍເກີດຄວາມເຄົາລົບ. ພໍເຄົາລົບມາກໍເລີຍຍົກເພິ່ນໄວ້ທີ່ສູງ. ອາການທີ່ຍົກໄວ້ທີ່ສູງນີ້ ອານິສົງມັນມີຢູ່ໃນໂຕຂອງມັນ ຄືຊິເປັນບຸກຄົນຜູ້ມີສະກຸນສູງນະ ເຮົາຊິເປັນຄົນມີສະກຸນສູງ ເພາະເຫດແຫ່ງຄວາມເຫຼື້ອມໃສຕໍ່ພະລັດຕະນະໄຕ ເພາະເຫດແຫ່ງຄວາມເຫຼື້ອມໃສຕໍ່ຜູ້ຊົງສິນ ເພາະເຫດແຫ່ງຄວາມເຄົາລົບຕໍ່ພະລັດຕະນະໄຕ ເພາະເຫດແຫ່ງຄວາມເຄົາລົບຕໍ່ຜູ້ຊົງສິນ ເພາະເຫດແຫ່ງຄວາມເຄົາລົບຕໍ່ບຸບພະກາລີຜູ້ມີຄຸນກ່ອນ. ມັນມີອານິສົງຢູ່ໃນໂຕໂດຍທີ່ບໍ່ຕ້ອງຮ້ອງຂໍ ຄວາມເຄົາລົບນີ້. ບັດພໍມີຄວາມເຄົາລົບຂຶ້ນມາປັບ ມັນກໍເລີຍມີຄວາມຢາກໃຫ້. ສັງເກດວ່າເວລາເຮົາມີຄວາມຢາກໃຫ້ ຄວາມຂີ້ໜຽວມັນຊິຫາຍໄປຈາກໃຈ. ເຮົາມີຄວາມເຄົາລົບຜູ້ໃດ ຄວາມຢາກໃຫ້ກໍຊິເກີດຂຶ້ນ. ຄວາມຢາກໃຫ້ກໍຊິເກີດຂຶ້ນ ຄືຕອນນີ້ເຮົາມີຄວາມເຄົາລົບຕໍ່ຄູບາອາຈານ ເຮົາກໍຍົກນັ້ນຍົກນີ້ມາຖວາຍ ຫຼືວ່າເຄົາລົບຕໍ່ຄວາມດີຈັ່ງຊີ້ ເຄົາລົບຕໍ່ຄວາມດີ ເຮົາຮູ້ວ່າການໃຫ້ເປັນຄວາມດີ ເຮົາກໍເລີຍໄດ້ ກໍເລີຍເກີດຄວາມຢາກໃຫ້ຂຶ້ນມາ. ຄວາມຢາກໃຫ້ນັ້ນນະ ຄວາມຢາກໃຫ້ນັ້ນເຂົາເອີ້ນວ່າ ມັນເປັນເຄື່ອງກຳຈັດຄວາມຕະໜີ່ ຄວາມຕະໜີ່ມັນຫາຍໄປຈາກໃຈ ອານິສົງມັນກໍເລີຍເປັນຜູ້ມີກຽດຕິສັບໃຫຍ່. ອານິສົງມັນໂດຍ ມັນຊິເກີດຂຶ້ນມາເອງໂດຍທີ່ເຮົາບໍ່ຕ້ອງຮ້ອງຂໍ ບໍ່ຕ້ອງອະທິຖານຂໍໃດໆທັງສິ້ນເລີຍ. ເພາະເຮົາມີຄວາມຢາກໃຫ້ ກໍເລີຍເກີດການໄດ້ໃຫ້. ຖ້າເກີດການໄດ້ໃຫ້ ທານາໄມກໍສົມບູນ ພໍທານາໄມສົມບູນ ອານິສົງມັນກໍຄືເປັນຜູ້ມີໂພຄະຊັບມາກ ເປັນຜູ້ມີໂພຄະຊັບມາກ. ບັດທີນີ້ເຮົາມາໄດ້ຍິນໄດ້ຟັງທຳມະ ບຸນໂຕທີຫ້າ ຄືໂຕໄດ້ຍິນໄດ້ຟັງທຳມະ. ແຕ່ກ່ອນເຮົາບໍ່ເຄີຍເຂົ້າໃຈວ່າບຸນຄືຫຍັງ ບາບຄືຫຍັງ ບຸນມັນກຳຈັດບາບໄດ້ຈັ່ງໃດ ເຮັດຈັ່ງໃດຈັ່ງຄ່ອຍຊິເປັນຄົນມີບຸນ ເຮັດຈັ່ງໃດເຮົາຈັ່ງຄ່ອຍຊິບໍ່ໄປເປັນເປດເດຍລະສານສັດນະລົກ. ງ່າຍໆ ບໍ່ມີຊັບຈັກບາດກໍເຮັດໄດ້. ຕື່ນນອນຂຶ້ນມາຖິ້ມຄວາມຄິດບາບ ຖິ້ມຄວາມຄິດບາບ ຖິ້ມຄວາມຄິດບາບ ຢູ່ນຳອົງພາວະນາ ຢູ່ນຳອານາປານະສະຕິ ເບິ່ງລົມຫາຍໃຈແດ່ ຢູ່ນຳພະພຸດພະທຳພະສົງແດ່. ອັນໃດດີໆ ທີ່ມັນເປັນບຸນນັ້ນນຶກ ນຶກແລ້ວໃຫ້ມັນບາບມັນຫາຍໄປ. ບາບຄືໂລບຢາກໄດ້ຂອງເຂົາ ພະຍາບາດເຂົາ ມຸ່ງບຽດບຽນເຂົານີ້ ຖິ້ມ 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 ຖິ້ມມັນ ຖິ້ມໄປຈາກຄວາມຮູ້ສຶກນຶກຄິດເຈົ້າຂອງ. ບຸນມັນກໍເກີດຂຶ້ນກັບເຮົາ. ບັດນີ້ບຸນໃນທີ່ມັນເກີດຂຶ້ນມື້ນີ້ ມັນກໍໄດ້ເກີດຂຶ້ນ ເຮົາໄດ້ຍິນໄດ້ຟັງທຳມະ ເຮົາກໍເຂົ້າໃຈ ເຮົາເຂົ້າໃຈ ຮູ້ຈັກບຸນຈັກບາບ ອັນນັ້ນອັນນີ້ຂຶ້ນມາ. ນີ້ບຸນຫ້າໂຕເກີດຂຶ້ນແລ້ວແກ່ເຮົານະ. ອັນໜຶ່ງຄືຄວາມເຫຼື້ອມໃສ ອານິສົງ ຄວາມເຫຼື້ອມໃສຕໍ່ພະລັດຕະນະໄຕ ອານິສົງມັນຄືຊິເຮັດໃຫ້ເຮົາໄປສູ່ສຸຄະຕິ ໝາຍເຖິງວ່າໄປຢູ່ໃນທີ່ໃດໆ ກໍຊິຢູ່ເຢັນເປັນສຸກ ຊິຢູ່ເຢັນເປັນສຸກ. ອັນທີສອງກໍຄືຄວາມເຄົາລົບ ຄວາມເຄົາລົບຕໍ່ພະລັດຕະນະໄຕ ອານິສົງມັນກໍຄືຊິເຮັດໃຫ້ເຮົາເປັນຜູ້ມີສະກຸນສູງ. ອັນທີສາມກໍຄືຄວາມຢາກໃຫ້ ຄວາມຕະໜີ່ມັນຫາຍໄປ ຄວາມຢາກໃຫ້ຊິເຮັດໃຫ້ເຮົາເປັນຜູ້ມີກຽດຕິສັບໃຫຍ່. ອັນທີສີ່ກໍຄືການໄດ້ໃຫ້ ການໄດ້ໃຫ້ຊິເຮັດໃຫ້ເຮົາເປັນຜູ້ມີໂພຄະຊັບມາກ. ອັນທີຫ້າ ໄດ້ຍິນໄດ້ຟັງທຳມະ ຊິເຮັດໃຫ້ເຮົາເກີດປັນຍາໃຫຍ່. ອານິສົງຫ້າປະການນີ້ ເຮົານຶກນ້ອມເຂົ້າມາຢູ່ໃນໃຈ ໃຫ້ມັນເປັນບຸນເປັນກຸສົນ ເປັນເມດຕາ ເປັນເມດຕາ ເປັນກະລຸນາເກີດຂຶ້ນ. ເມດຕາຄືໄມຕີຈິດ ໄມຕີຈິດທີ່ມັນຊຸ່ມຊ່ຳໄປດ້ວຍຄວາມປາດຖະໜາດີ. ກະລຸນາໝາຍເຖິງຢາກໃຫ້ເຂົາພົ້ນທຸກ ຢາກໃຫ້ເຂົາພົ້ນທຸກ. ຈັ່ງຕອນນີ້ເຮົາຢາກໃຫ້ໂຍມຫຼີ ເພື່ອເພິ່ນໄປຕົກທຸກໄດ້ຍາກ ເຮົານຶກນ້ອມບຸນທັງຫຼາຍທີ່ເຮົາມີນີ້ ຍົກໃຫ້ເພິ່ນໄປນີ້ ເພິ່ນໄດ້ຮັບທັນທີ. ຖ້າເກີດເພິ່ນຢູ່ໃນຖານະທີ່ພໍຈະຮັບໄດ້ ຕອນນີ້ເພິ່ນກໍມາລໍຢູ່ແລ້ວ. ແຕ່ຖ້າເພິ່ນໄປເກີດຢູ່ໃນພົບພູມທີ່ດີກວ່າ ຈະເລີນກວ່າ ເພິ່ນກະເຫັນເຮົາເຮັດ ເພິ່ນກໍມາອະນຸໂມທະນານຳຢູ່ ແຕ່ວ່າເພິ່ນກໍບໍ່ໄດ້ກິນດອກ ເພາະວ່າອາຫານເພິ່ນມີແລ້ວ ອາຫານເພິ່ນສົມບູນແລ້ວ ເປັນຄົນລວຍແລ້ວຊັ້ນເດ້. ແຕ່ວ່າບຸນທັງຫຼາຍເຫຼົ່ານີ້ ຄົນຊິໄດ້ເສບອີ່ຫຼີກໍຄືເຮົາເອງນີ້ລະ. ເຮົາເປັນຄົນພົ້ນທຸກໂດຍທານະໄມ ເຮົາເປັນຄົນພົ້ນທຸກໂດຍສີລະໄມ ເຮົາເປັນຄົນພົ້ນທຸກໂດຍພາວະນາໄມ ນີ້ເຂົາເອີ້ນວ່າຄົນມີບຸນເດ້. ຄົນມີບຸນແຄ່ຖິ້ມຄວາມຄິດບາບສາມປະການ ເຮົາກໍຖືວ່າເປັນຄົນມີບຸນໄດ້ແລ້ວ. ມື້ນີ້ອາຈານເວົ້າທຳມະໃຫ້ຟັງນີ້ ບໍ່ແມ່ນເວົ້າໃຫ້ສະເພາະຜູ້ລ່ວງລັບໄປແລ້ວຟັງເດ້. ເວົ້າໃຫ້ໂຍມຜູ້ທີ່ຍັງມີຊີວິດຢູ່ນີ້ຟັງ ເພື່ອເອົາໄປບໍລິຫານຊີວິດເຈົ້າຂອງ. ເຮົາຊິໄດ້ເປັນຄົນມີບຸນ ເຮົາຊິໄດ້ເປັນຄົນມີບຸນອີ່ຫຼີ ບໍ່ແມ່ນໄປຕິດບຸນແຕ່ທາງນອກ ຄືໂຍມຍາຍເສດຖີນັ້ນ. ໂຍມຍາຍເສດຖີນັ້ນ ລາວໄປຊື້ບຸນ ແຕ່ລາວບໍ່ໄດ້ ລາວບໍ່ໄດ້ບຸນ ລາວເອົາເງິນໄປຊື້ບຸນ ສຸດທ້າຍລາວກໍມາໂກດ ມາກຽດ ມາຄຽດ ມາແຄ້ນ ເພາະລາວບໍ່ຮູ້ວ່າບຸນອີ່ຫຼີຄືອະໄພ ບຸນອີ່ຫຼີຄືການເສຍສະຫຼະ. ທານະໄມເພື່ອຫຍັງ? ສີລະໄມເພື່ອຫຍັງ? ພາວະນາໄມເພື່ອຫຍັງ? ເພື່ອລະຄວາມຜູກຕິດໃນຄວາມຮູ້ສຶກນຶກຄິດທີ່ເປັນບາບ ຄືໂລພະ ຄວາມໂລບຢາກໄດ້ຂອງເຂົາ ຄວາມພະຍາບາດເຂົາ ຄວາມມຸ່ງບຽດບຽນເຂົາ ຕົວນີ້. ຖ້າເຮົາຮູ້ຈັກຕົວນີ້ ເຮົາສາມາດມີບຸນໄດ້ໄປຢູ່ຕະຫຼອດເວລາເລີຍ. ຖິ້ມອະໄພ ປ່ອຍວາງ ຖິ້ມອະໄພ ປ່ອຍວາງ ຖິ້ມຄວາມຄິດ ຖິ້ມຄວາມຄິດທີ່ມັນເປັນບາບ ມັນຈະເລີນບຸນໄດ້ຢູ່ຕະຫຼອດເວລາ. ເຮົາຢາກໃຫ້ຜູ້ໃດເຂົາໄດ້ຮັບສ່ວນບຸນນຳເຮົາ ເຮົາກໍແຄ່ຮັບບຸນທັງຫຼາຍທີ່ຂ້າພະເຈົ້າທຳມາ ຍົກໃຫ້ເດີ ມາອະນຸໂມທະນາເອົາເດີ ສ່ຳນີ້ ເຂົາກໍໄດ້ບຸນໄດ້ກຸສົນເອົາແລ້ວ ນຳເຮົາທີ່ເຮັດໄປແລ້ວ ທັນທີ ໂດຍສັບພັນທັນທີເລີຍ. ມື້ນີ້ອາຈານກໍຂໍອະນຸໂມທະນາກັບໂຍມເຈົ້າພາບ ທີ່ເພິ່ນໄດ້ອຸສົມອຸດສາໄປນິມົນມາ ເພື່ອຫວັງຄວາມສຸກຄວາມຈະເລີນແກ່ບຸກຄົນຜູ້ລ່ວງລັບໄປແລ້ວ ແລ້ວກໍທັງຕົວເຈົ້າພາບເອງ ແລ້ວກໍບັນດາຍາດໂຍມສາທຸຊົນທັງຫຼາຍ ທີ່ພາກັນໄດ້ມາຮ່ວມກັນດ້ວຍຄວາມປະຕັດຕຸຕະເວທິຕາ ດ້ວຍທຳມະ ມີຢູ່ໃນຈິດໃນໃຈ ເຫັນວ່າເປັນໝູ່ເປັນພວກເປັນເພື່ອນ ເປັນຍາດຕິພີ່ນ້ອງ ເປັນເພື່ອນຮ່ວມໂລກກັນ ກໍເລີຍອຸສົມອຸດສາເສຍສະຫຼະເວລາ ມາຮ່ວມກັນຢູ່ໃນສະຖານທີ່ແຫ່ງນີ້. ອາຈານກໍຂໍອະນຸໂມທະນາກັບບຸນທັງຫຼາຍ ທີ່ຍາດໂຍມທັງຫຼາຍໄດ້ກະທຳມາໂດຍທັງໝົດທັງສິ້ນ. ຂໍບຸນນັ້ນທີ່ຍາດໂຍມທັງຫຼາຍມີ ແລ້ວກໍບຸນທັງຫຼາຍທີ່ອາຈານໄດ້ກະທຳມາໂດຍທັງໝົດທັງສິ້ນ ຂໍໃຫ້ບຸນນີ້ທີ່ອາຈານມີ ຈົ່ງລວມກັນເປັນພະລະວະ ເປັນປັດໄຈ ສົ່ງເຖິງໂຍມຍາຍຫຼີ ຄົດຊານ. ຖ້າເກີດເພິ່ນຕົກທຸກ ກໍໃຫ້ພົ້ນຈາກທຸກ, ໃຫ້ເພິ່ນເປັນສຸກ ກໍໃຫ້ສຸກຍິ່ງໆຂຶ້ນໄປ. ແລ້ວກໍບຸນກຸສົນທັງຫຼາຍເຫຼົ່ານັ້ນ ຈົ່ງໜູນນຳຍາດໂຍມທັງຫຼາຍ ໃຫ້ຢູ່ເຢັນເປັນສຸກ, ທຸກຢ່າໃຫ້ໄດ້, ໄຂ້ຢ່າໃຫ້ມີ, ໃຫ້ລ່ຳລວຍເປັນເສດຖີ ສົມປາດຖະໜາອັນດີທຸກໆປະການເທີ້ນ. ສາທຸ.